cái đi nè tiền bên mình tiền cái nào bà tiền cái nào đấy conditional formatting trong tiền bên này conditional formatting số đó ốm mà cô xem mà lúc đó mà ai ao tiền gì mà ai thế mà lá giả công thông được嘞bên nhau lao xí嘞rồi cả là format tầm nhiêu nè tí xin nào cả là tầm nhiêu nè lâu ra đấy bên này thà này bên này thà ở đó cả là tầm nhiêu nè tí mà ai làm nhiêu cả là nè cả là câu nè đúng khuyết thâu đào bộ nó khuyết thâu đào bộ bây giờ đó mẹ cô gì ra được quay trong mà rồi nàng đó số mà rồi lại làm nhiêu số bao đó mẹ cô gì cho ra còn bây giờ nhưng mà sao mà mẹ cô sẽ cho ra con bên nhau xí lệ, anh lấy sao mà mẹ cô sẽ cho ra con bên nhau xí lệ, anh lấy sao mà mẹ cháu sẽ cho ra con bên nhau xí lệ, tên sao mà mẹ ngã sẽ cho ra luôn bên nhau xí lệ, hoặc là chemistry mà mẹ cô sẽ tay áp ra luôn, trong đó bên nhau xí lệ, anh làm được rồi đấy, hoặc là, do mà mình cái bên nhau xí lệ, do mà bên tôi ăn nhà lệ, nè lệ, anh làm được rồi đấy, không mà lệ, tung lui ra đấy, cô vẫn thấy nhiều lệ, tôi lui ra đấy, nhưng mà vợ sẽ đến này biểu mà rằng sẽ ta giả thuyết gì lúc bên nhau xí lệ đi nhà mà giả thuyết gì lá ta công lúc bên nhau xí rồi nó nằm bên nhà đó lưu điều ra đó cả là nó tầm nhiều nằm bên lá ta nè lưu điều ra đó cả là tầm nhiều ấy là nhiều thà này hả bà lúc khỏi đấy condition formatting lúc khỏi đấy tông về mà đây thì còn đấy nó tôi anh tôi tông đây luôn xem nó đó thế thì còn đấy rồi còn lúc bà lúc bây giờ mà đấy select đấy không mà ship của áo quần xuyên lại luôn xem này đi đang select luôn ra rồi nó bây giờ thì này thà thì phải select mà bây giờ home ribbon tab của đó mà conditional formatting của đó highlight says rules của đó mà greater than của mà greater than số attack cũng mà mẹ cô sẽ attack của đó cả là tầm nhiều lâu chi hả greater than là greater than mẹ cô sẽ attack ra được luôn là đi bằng gì thế hả mẹ cô sẽ ra được luôn mẹ cô sẽ attack ra được ok này bây giờ mẹ cô sẽ ra được luôn bên nhau xí lệ cô sẽ cho ra được luôn bên nhau xí lệ tên nhau là mà mong tên ra đấy thế để tên ra đấy nào đi giờ ra đấy nào đó thì mà cho hả là nào đó thì mà đi cho su nào thì mà đi titi là tên là nào đi ra là thì mà đi xí lệ Huma na ba da ya đấy cô sẽ cho nó nào bây giờ mẹ tu sĩ mà mẹ tu sĩ mà hả là đó rồi mẹ bây giờ cô rồi phải cả là tầm nhiêu này lâu về rồi rồi tiếng Anh là lấy đã bỏ nó dám là đã bảo côပြောlà greater than hả là greater than cái lúc mà conditional formatting hoàn lại của greater than mà zero attachment tầm nhiêu tôi mau quá ta sẽ attack mình chỉ bảo đi mà nó sẽ attack về lâu là nó sẽ attack ra được lưu cả là tầm nhiêu light red fill là with dark red light red fill là bao nhiêu đâu nào khá anh ấy yang lên mà anh ấy yang anh ấy salon lên phao thà anh ấy nét salon lên phao thà bây giờ lâu như này ok đó là anh ấy sẽ attack của cả là tầm nhiêu lâu là đã coi rồi anh ấy sẽ out ra đó cả là tầm nhiêu mà chẳng kêu là chẳng kêu là đi theo về màu số là lừa xí đông vào nó lừa mà anh nhớ luôn là điều tầm nhiêu đúng không là đó là conditional formatting số đó cả là format củaပြောra ba cả là format lâu rồi nó cả là bulu cả là này lâu mà là nhiều vậy đó là yêu xinပြောlại luôn xin cả là format lâu rồi lâu khó đấy đó rồiနောက်ထပ်တစ်ခုပြောစရာရှိတာဒီမှာကိုကြီးကဒီကောင်လောက်ထားရတယ်လား number လား name လားတွေ့လားအပေါ်မှာ number ရယ် name ရယ်မြန်မာစာရယ် English စာရယ်သင်္ချာရယ်chemistry ရယ် physics ရယ် bio ရယ် students ဒါဆိုရင်ကိုကြီးကဒီနေရာမှာဆိုရင်တော့ဒါကျောင်းသားအမှတ်ဆိုတာကိုမသိရဘူးလားကိုကြီး bio အမှတ်ဆိုတာဒါမသိရဘူးလားဘာကြောင့်လဲအပေါ်မှာရေးထားတဲ့အတွက်အဲ့ဒါကဘာလောက်ထားတာလဲဆိုတော့ presence လောက်ထားတာဘာလောက်ထားတာလဲpresence လောက်ထားတဲ့အခါကျတော့ခေါင်းစဉ်ကိုအဲ့လိုမျိုးထားပေးရတယ်စဲယုံတော်များများမှာဒီလိုမျိုးတွေတွေ့ရလိမ့်မယ်တော်ရတစ်ခါတလေကိုကမှားနိုင်မိတာပေါ့နော်ဥမာဒီလိုမျိုးမှားနိုင်မိလိမ့်မယ်တော်ရဒီကောင် presence ကိုကိုကမှားနိုင်မိမှန်
Brisbane ကဘယ်နာမှာရှိလဲဆိုတော့ view ထဲမှာရှိမှာနော်ကိုကမြင်ကွင်းနဲ့ပတ်သက်လာရင်ဘယ်ကိုသွားမလဲမြင်ကွင်းနဲ့ပတ်သက်လာရင်ဘယ်တော့ view ကိုတော့ data နဲ့ပတ်သက်လာရင်ဘယ်တော့ data ကိုတော့အထွေထွေလုပ်ငန်းနဲ့ပတ်သက်လာရင်ဘယ်တော့ home ကိုတော့နော်အဲ့လိုမျိုးတွေရှိတယ်။ကိုင်ဒီတစ်ခါကျတော့အမြင်ကွင်းမလားဒါအမြင်ကွင်းကိုကဒီလိုမျိုးမြင်ချင်တယ်ကိုဆက်ပြီးတော့တွေးကြည့်ရတယ်ကိုကြီးတို့နိပညာလုပ်တဲ့အခါမှာအဲ့လိုမျိုးဘာသာရပ်တစ်ခုကိုကိုကတင်ယူလိုက်တယ်သူများစီမှာတင်ယူပြီးတော့နောက်ထပ်ဘာသာရပ်တွေကိုတင်ကြရမလို့တော့ဘာလို့ဆိုတော့ဆက်ပြီးတော့တော့အော်ဒီကောင်ကဒီလိုမျိုးပဲဒီကောင်ကဒီလိုမျိုးဒီကောင်ကဒီလိုမျိုးဒီကောင်ကဒီလိုမျိုးအဲ့လိုမျိုးတော့နော်အဲ့ဒါကြောင့်ကိုကြီးတို့ကွန်ပျူတာသာတက်လာတယ်ဆရာတိကျမရှိဘူးသူစီမှာတင်ခင်းမှမသိဘူးဘာကြောင့်လဲကိုအကိုပြီးတော့လေးလာတယ်ကွန်ပျူတာတော့ရှိရမှာပေါ့နော်ကွန်ပျူတာရှိချင်းအပြင်ကိုရေးစီမှာဆိုရင်တင်ခင်းတာတွေအများကြီးရှိတယ်ဥပမာပေါ့ Photoshop တင်ခင်းတာတော့ Microsoft Word တင်ခင်းတာတော့ PageMaker တင်ခင်းတာတော့Video Edit တင်ခင်းတာတော့ Windows အခြေခံတင်ခင်းတာတော့အဲ့ဒါတွေကိုဒီမှာကွန်ပျူတာရှိတဲ့လူဆိုရင်လက်ဆောင်ထည့်ပေးထားလို့ရတယ်နော်ဒီမှာအများကြီးပဲကိုရေးလေးလာရင်လည်းတင်ခင်းတာဒါပေမဲ့ကွန်ပျူတာတစ်လုံးဝယ်နိုင်တော့လုပ်ပါနော်ကွန်ပျူတာဝယ်မယ်ဆိုရင်လည်းအစရတွေကရှင်းပြထားတာဟုတ်လားဘယ်လိုမျိုးတွေကိုဝယ်ရမယ်ဘယ်လိုမျိုးစားတွေကိုကိုကမရှောင်ရမယ်ကိုကအလိန်နဲ့ကြားသွားရင်တော့တော်ပြီနော်ဒါလေးကပြောပြပြီးတော့ရနော်ဒါဆိုရင်ဒီကောင်လုံးတယ်ဆိုတော့ Brisbane လုံးတယ်လို့ခေါ်တယ် Brisbane ကိုပြန်ဖြုတ်ပြမယ်Brisbane ဒီ row ဟာဘာ row ဒီ column ဟာဘာလဲမမီလားဒီ column ဟာဘာလဲမမီလား H column ဟာဘာလဲမမီလားမမီဘူးကဲ Brisbane လုံးထားမယ် Brisbane လုံးထားတဲ့အခါမှာကြတော့ Face Stop Row ဒီမှာနော် Face Stop Row လုံးထားတယ် Face Stop Row လုံးထားတဲ့အခါကျတော့ဒါပါလဲBio ကိုမြင်လားမြင်တယ်ဒါဆိုရင်ပါလဲ physics ဒါဆိုရင် number ဒါဆိုရင်နာမည်ဟုတ်လားရလားဒါမြန်မာစာဒါအင်္ဂလိပ်စာဒါ math သင်္ချာ chemistry physics bio student marks final exams result ဟုတ်ပြီလားဒါဆိုရင်ဒါကဘာလုပ်ထားလို့လဲ Brisbane လုပ်ထားတာဒါဆိုရင် Brisbane အကြောင်းကိုနားလည်တော့ပြီလား Brisbane နော်Brisbane ကိုဖြုတ်လိုက်လို့ရှိရင် Brisbane ကိုဖြုတ်ရှင် Brisbane ဒါဆိုရင်မရှိတော့ဒါကဘာလဲကိုမသိရဘူးခေါင်းစဉ်လေးတွေမသိရဘူးအဲ့ဒီကြောင့် Brisbane လောက်တာအရေးကြီးတယ်နော် Brisbane လောက်တယ်မနော်concept နဲ့အနေနဲ့ concept ဆိုတာဘာလဲ concept ဆိုတာသိလား theory တွေကို concept လို့ခေါ်တယ်နော်ဒါဆိုရင် theory အရာဆိုရင်ဒီကောင်လေးတွေကဒီမှာကျင်းမယ်ပြောမယ်ဆိုရင် concept ကိုနားလေတော့ရဆိုရင် computer လေ့လာရတာတော်တော်လေးကိုလွယ်ကူတယ်နော်တော်တော်လေးကိုလွယ်ကူတယ်ပေါ့နော်နီးလည်းမရတာနဲ့ဆိုင်နော်ဒါမှလွယ်တော့မလွယ်ကူဘူးပေါ့ကွန်ပျူတာဆိုတာတော့ကဘာမှာအခက်ဆုံးလွယ်ကူတယ်လွယ်မလွယ်ကူဘူးကိုတကယ်လို့ concept ကိုရတော့ရဆိုရင်လေ့လာရတာလွယ်ကူတော့ကိုကကွန်ပျူတာတစ်လုံးရှင်းရင်လည်းဘာသာရဲ့ပေါင်းစုံကိုတက်နိုင်တယ်နော်ဒီများစီမှာအချင်းကုန်ခံပြီးတော့မျိုးထဲတော့သင်ကြရမလို့တော့ဘူးပေါ့နော်အဲ့လိုမျိုးတွေအများကြီးရတယ်ကိုလေ့လာတာပို့အများရတယ်တင်ထဲမှာတင်ပေးလို့ရှိရင်အများကြီးဆုံးတင်ပေးမှာ2နာရီပဲတင်ပေးမှာ2နာရီနဲ့တင်ခင်းစာတစ်ခုချင်းပြရပြီးတော့အဲ့ဒါနဲ့တင်ခင်းစာဘာသာရပ်ပေါင်းများစွာဘယ်လိုတင်မလဲအဲ့လိုမျိုးကွန်ပျူတာရှိလို့ရှိရင်တင်ခင်းစာတွေကဒလောဟောရှိတယ်ကိုရေးစမှာအများကြီးရှိတယ်တင်ခင်းစာဘာသာရပ်20-30လောက်ရှိတယ်နော်ကိုကြိုက်တဲ့ဘာသာရပ်လေးလာလို့ရဒါဆိုရင် Brisbane လောက်ထားပေးမယ် Brisbane Stop Row ဟုတ်လားဒါဆိုရင် Brisbane လောက်ထားခြင်းအပြင်ဘာဖြစ်လဲဒါ number ဒါ name ဒါမြန်မာစာအကောင့်စံလေးတွေမသိရဘူးလားသိရတယ်ဒါဆိုရင်ဒီ conditional formatting အကြောင်းနဲ့ Brisbane အကြောင်းနားလည်ပြီလားနားလည်ပြီနော်ဒါဆိုရင်ဒီသင်ခန်းစာကိုဒီမှာရနာလိုက်မယ်နော်